ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। ମୁଇଁ କ୍ଷିତି, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣମାନକେ ସ୍ୱାଗତ କରୁଛେଁ। ଆଶା କରୁଛେଁ ଆପଣମାନେ ସମସ୍ତେ ମା ସମଲେଇଙ୍କର କୃପାନୁ ବହୁତ ଭଲ୍ କରି ଥିବେ। ଆଜି ହେଇଗଲା ମାର୍ଚ୍ଚ 11 ତାରିଖ, ମହାଶିବରାତ୍ରି। ତ ମହାଶିବରାତ୍ରି ଲାଗି ଆପଣମାନକେ ବହୁତ ବହୁତ ଶୁଭେଚ୍ଛା। ତ ଏବେ ତ ଟାଇମ୍ ହେଇଗଲାନ କେତେ, 7 ନିହେ ବାଜେ। ତ ମୁଇଁ ଗାଧେଇ କୁଡ଼ିଆ ରେଡି ହେଲିନ ମନ୍ଦିର ଯିବାର୍ ଲାଗି। ଆଜି ତ ଉପାସ ହେ। ଆପଣମାନେ କିଏ କିଏ ଉପାସ କରିଛନ୍, କମେଣ୍ଟ ସେକ୍ସନରେ ବତାବେ। ଏବେ ମୁଇଁ ଆଉ ବବି ମନ୍ଦିର ଯିମୁ। ହଉ, ଠିକ୍ ଅଛେ ଫ୍ରେଣ୍ଡସ୍, ମନ୍ଦିରରେ ଭେଟମା। ବାଲ୍ଟିନ୍, ଗଡୁ ଆଉ ଫୁଲ ଟିକେ ନେଇକିନା ଆମେ ବାହାରଲୁ ମନ୍ଦିର। ଇଟା ମମ୍ସ ସେବତୀ ଫୁଲ୍ ଆନି ଦେଇଥିଲେ, ଆଉ ସେ କହିଲେ ସେବତୀ ଫୁଲ୍ ନେବ, ଇଟା ପୂଜା ଲାଗି ବହୁତ ବଢ଼ିଆ ହେ। ତ ଆମେ ବାହାରଲୁ ମନ୍ଦିର, ବବି ଆଗେ ଆଗେ ଅଛେ, ମୁଇଁ ପଛେ। ଏଇଟା ଦେଖୁନ୍ ବାହାରର ଭିଉ, ଆମେ ଦୁହେଁ ଚାଲି ଚାଲି ଯାଉଛୁଁ। ଏଇଟା ବେଶୀ ଖରା ବି ନାଇଁ ହଉଛି। हरि ओम नमः शिवाय। ओम। ନମୋ ଶିବାୟ। ସରୋଜ। त्र्यम्बकं यजामहे मृत्योर्मा त्र्यम्बकं उर्वारुकमिव बन्धनान् मृत्योर्मुक्षीयमामृतात्। उर्वारुकमिव बन्धनान् सुगन्धिं। ॐ त्र्यम्बकं पुष्टिवर्धनम्। उर्वारुकमिव बन्धनान्। सुगन्धिं पुष्टिवर्धनम्। क्षीयमामृतात्। हरि ओं नमः शिवाय। उर्वारुकमिव। ଆପଣମାନକେ ମନ୍ଦିରର ଭ୍ୟୁ କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟ କରିକି ବତାବେ। ହ୍ୟାଲୋ ଫ୍ରେଣ୍ଡସ୍, ଆମେ ମନ୍ଦିରରୁ ଆସ୍ଲୁନ। ମନ୍ଦିରରେ ଯାହା କିଛି ବି କଲି, ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରିଛେଁ। ଘରକେ ପହଞ୍ଚୁ ପହଞ୍ଚୁ ପ୍ରାୟ 8 ହେଇଗଲା। ମୋର୍ ଗେଟଅପ୍ ପୁରା ଚେଞ୍ଜ, ଶାଢ଼ୀଟା ଟିକେ ତଲ୍ ଆଡ଼ୁ ଉଦା ହେଇଯାଇଥିଲା, ହେଥିଲାଗି ଚେଞ୍ଜ କରିଦେଲି। ଏଛେନ୍ ବାବୁକେ ଉଠାମି, ସେ ଉଠଲେ ତାପରେ ନାସ୍ତା ଖାଇକିନା ଟିକେ ପଢ଼ବାର୍ ଅଛି। କାଲି ତାର୍ ଦୁଶମନ ସବଜେକ୍ଟ ଅଛି, ମାନେ କାଣା ଆପଣମାନେ ଭାବି ପାରୁଥିବେ, ଓଡ଼ିଆ। ସେଥିର୍ଲାଗି ତାର୍ନୁ ବେଶୀ ଟେନସନ୍ ମତେ। ପଢ଼ି ସାରିଲା ପରେ 10:30, 11 ବଜେ ଆଡ଼େ ମୁଇଁ ତଲ୍କେ ଯିମି। ତାପରେ ଆଜି ତ ବିନା ପିଆଜ ଲେସୁନ୍ର ହେବା, ଅରୁଆ ହେବା କି ଖିଚଡ଼ି ହେବା, କିଛି ନାଇଁ ଜାନିନ, ପରିବା ଅନୁସାରେ ରନ୍ଧା ହେବା। ମୋର୍ ଆଉ ବବିର ତ ଉପାସ ହେ। ମୋର୍ ଲାଗି ମୁଗ୍ ସିଝା ବନାମି, ଯେନ୍ଟାକି ମୋର୍ ମା'ର ସ୍ପେଶାଲ୍। ମୋର୍ ମା ଯେନ୍ ବନାସନ୍ ମୁଗ୍ ସିଝା ନା, ବହୁତ ବଢ଼ିଆ ଟେଷ୍ଟି ଲାଗ୍ସି। ସେଟା ହିଁ ମତେ ବେଶୀ ଭଲ୍ ଲାଗ୍ସି, ସେଇଟା ବନାମି। ଆଉ ଆପଣମାନଙ୍କର ସାଙ୍ଗେ ରେସିପି ସେୟାର ବି କରମି। ଆପଣମାନେ ଟ୍ରାଏ କରି ଦେଖିବେ। କିଛି ବି ପୂଜା ହେଲା କି ଏକାଦଶୀ ଉପାସ ହେଲା, ସେଥିରେ ବନେଇ ଦେଖିବେ, ବହୁତ ବଢ଼ିଆ ଟେଷ୍ଟି ଲାଗ୍ସି। ମମ୍ ଘରେ ପୂଜା କରୁଛନ୍ ଏଟା। ପୂଜା କରି ସାରିଲେ ସେ ବି ମନ୍ଦିର ଯିବେ। ମୁଗ୍ ସିଝା ବନାବା ଲାଗି ଏନ୍ତେ ଆଲୁମିନିୟମର ଡେକ୍ଚି ଆପଣମାନେ ୟୁଜ୍ କରବେ। ତାପରେ ସେଥିରେ 3 ଗ୍ଲାସ୍ ପାଣି ଦେବେ। ପାଣି ଟିକେ ଗରମ ହେଲା ପରେ ଗୁଟା ମୁଗ୍, ଯେନ୍ଟାକି ଶାଗୁଆଟା, ସେ ଟିକେ ଭଲ୍ କରି ଧୋଇକରି ସେ ଡେକ୍ଚିରେ ଦେଇଦେବେ। ତାପରେ ପାଖାପାଖି 15-20 ମିନିଟ୍ ଲାଗିଯିବା ସେଟା ସିଝବାର୍ ଲାଗି। ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ତଲକେ ଆସିଗଲିନ। ଆମର୍ ଲଞ୍ଚର ଅଧା ବନା ସରଲାନ। ଆମର୍ ମାନେ ବାକିମାନେ ଯେନ୍ମାନେ ଖାଇବେ, ମୋର୍ ଆଉ ବବିର ତ ଉପାସ, ମୁଇଁ ଆପଣମାନକେ କହି ସାରିଛେଁ। ଆଜି ବନେଇଛେ ମୁଇଁ ଖିଚଡ଼ି, ବବି କରୁଛନ୍ ବନ୍ଧାକୋବି ତରକାରୀ ଆଉ ଟମାଟୋ ଖଟା, ବେସ୍ ସେତ୍କି ହିଁ। ଦେଖୁନ୍, ଖିଚଡ଼ି ବନିଛେ ଅରୁଆ ଭାତର। ଖିଚଡ଼ିର ରେସିପି ଆପଣମାନଙ୍କର ସାଙ୍ଗେ ଫାଷ୍ଟରୁ ସେୟାର କରିଛେଁ, ସେଥିଲାଗି ବୋଲି ନାଇଁ କରିଏଛେଁ। ତାପରେ ତାର୍ ସାଙ୍ଗେ ବେଷ୍ଟ କମ୍ବିନେସନ୍ ଟମାଟୋ ଖଟା ଆଉ ବନ୍ଧାକୋବି ତରକାରୀ। ଇଟା ବନା ଚାଲିଛେ, ଅଧା ହେଇଛେ। ମଝି ମଝିରେ ମୁଗକେ ଟିକେ ଟିକେ ଦେଖୁଥିମା, ଯେନ୍ତିକି ସିଝଲା କି କେନ୍ତି ବୋଲି, ଆଉ ଘାଣ୍ଟୁଥିମା। ଦେଖୁନ୍, ସିଝିଗଲାନ। ମ୍ୟାକ୍ସିମମ୍ 15-20 ମିନିଟ୍ ଲାଗିଯାଏସି। ତାପରେ ସିଝିଗଲା ପରେ କ୍ଷୀର ଦେମା ସେଥିରେ। ତାପରେ ତାକେ ଟିକେ ଘାଣ୍ଟି ଦେମା। ତାପରେ ଗୁରସ୍ରେ ସେଟା ଫୁଟି ଫୁଟି ପୁରା ସିଝିଯିବା। ତାପରେ ଇଲାଇଚି ଦୁଇଟା ଟିକେ ଠେସି ଦେମା, ସେଥି ଏଡ଼୍ କରିଦେମା। ଏଠି ଫ୍ରୁଟ୍ସ ମାନେ ଅନା ହେଇଥିଲା, ଅଙ୍ଗୁର, କେଲା ଆଉ ଆପଲ୍। ଦେଖୁନ୍, ମୁଗଟା ପ୍ରାୟ ପ୍ରାୟ ସିଝିଗଲାନ। ତାପରେ ସେଥିରେ ଚିନି ଏଡ଼୍ କରିଦେମା। ଚିନି ଦେଲା ପରେ ଟିକେ ଭଲ୍ କରି ଘାଣ୍ଟି ଦେମା। ଆଉ ଗୁରସ୍ଟା ଟିକେ ଅଣ୍ଟି ଯିବା, ମୁଗ୍ଟା ବି ତାର୍ ସାଙ୍ଗେ ଭଲ୍ କରି ସିଝିଯିବା। ରେଡ଼ି ହେଇଗଲା ଆମର୍ ମୁଗ୍ ସିଝା। ମୁଗ୍ ସିଝା ହେଲା ପରେ ମୁଇଁ ମନ୍ଦିରରୁ ବେଲପତ୍ର ଆନିଥିଲି, ସେଥିରେ ଟିକେ ଭୋଗ ଲଗେଇଦେଲି। ଆଉ ପାଖେ ଆଣ୍ଟି ଘର୍ ଗୁଟେ ଅଛେ, ସେଠାନେ ଗାଈକେ ଟିକେ ଖୁଏଇଦେଲି। 2:15 ହେଇଗଲାନ। ସମସ୍ତେ ଖିଚଡ଼ି, ଖଟା ଆଉ ବନ୍ଧାକୋବି ତରକାରୀ ଖାଇଲେ। ତ ମୋର୍ ଆଉ ବବିର ଉପାସ ଏ। ମୁଇଁ ତ ମୁଗ୍ ସିଝା ବନେଇଛେଁ, ସେ ଖାଲି ଫ୍ରୁଟ୍ସ ଖାଇସନ୍। ତ ମୁଇଁ ମୁଗ୍ ସିଝା, କେଲା ଏଟା ସବୁ ଧରିକିନା ଉପରେ ଆସ୍ଲିନ। ପହେଲା ମୁଗ୍ ସିଝା ବନେଇକରି ଭୋଗ୍ ଲଗେଇଦେଲି ଶିବ ମହାପ୍ରଭୁର ଯେନ୍ ବେଲପତରରେ, ତାପରେ ଆମର୍ ପାଖେ ଗୁଟେ ଆଣ୍ଟି ଘରେ ଗାଈ ରଖିଛନ୍, ତାଙ୍କୁ ଟିକେ ଖୁଏଇଦେଲି। ଆଉ ତାପରେ ମୋର୍ ଲାଗି ଭୋଗ ଆନିଛେଁ, ଏଇଟା ଉପରେ ଟିକେ ଖାଇମି। ଟିକେ ବେଶୀ ବେଲ୍ ରହି ନାଇଁ ପାରେ ତ ମୁଡ୍ ଦୁଖାସି, ସେଥିର୍ ଲାଗି। ହଉ, ଠିକ୍ ଅଛେ ଫ୍ରେଣ୍ଡସ୍, ଆପଣମାନେ ଆଜି କେନ୍ତେ କେନ୍ତେ କଲେ ପ୍ଲିଜ୍ କମେଣ୍ଟ କରବେ। ମୋର୍ ଭୋଗ ଥାଳି ଦେଖୁନ୍, କେଲା, ଅଙ୍ଗୁର, ମୁଗ୍ ସିଝା ଆଉ ଲେମ୍ବୁ ପାଣି ଗ୍ଲାସେ। ଗୁଡ୍ ଇଭିନିଂ ଫ୍ରେଣ୍ଡସ୍, ଇଟା ରାତି ଆମେ 9 ବଜେ ଆଡ଼େ ଖାଇଲୁ। ଇଟା ଆଲୁ ତରକାରୀ ହେଇଥିଲା, ଯେନ୍ଟାକି ସନ୍ଧବ ନୁନ୍ରେ କରାହେଇଥିଲା, ବିନା ମସଲାରେ, ଖାଲି ଟମାଟୋ ମିର୍ଚା ଦେଇକରି। ତାପରେ ଅଟାରେ ବି ସନ୍ଧବ ନୁନ୍ ଦେଇକିନା ଚଟକା ହେଇଥିଲା। ତାପରେ ପୁରୀ ଆଉ ଆଳୁ ତରକାରୀ ଖାଇଲୁ। ସଇଲା। ଆଜି ଦିନଟା କେନ୍ତେ ପଲେଇଗଲା ଜନା ନାଇଁ ପଡ଼ଲା। ଆପଣମାନେ ଆଜି ଦିନ ସାରା କେନ୍କେ ଯାଇଥିଲେ, କାଣା କାଣା କଲେ, ପ୍ଲିଜ୍ କମେଣ୍ଟ କରିକି ବତାବେ। ଆଉ ଯିଏ ଯଦି ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଫୁଲ୍ ଭିଡ଼ିଓ ଦେଖବାର୍ ଲାଗି ବହୁତ ବହୁତ ଧନ୍ୟବାଦ।